ܚܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ 11 ܣܦܪܝܐ، ܕܪܫܐ ܬܪܝܢܐ، الدرس الثاني. ܒܕ ܡܫܪܚ ܕܪܣܢ ܐܕܝܘܡ ܝܠܘܦ̈ܢ ܥܙܝܙ̈ܐ ܒܣܛܘܟܣܐ ܕܬܦܪܝܬܐ، عناصر الإنتاج. ܚܕ ܡܠܘܐܐ ܪܒܐ ܐܢܢܩܝܐ ܝܠܗ، ܘܩܐ ܫܩܝܠ ܠܗ ܓܘ ܣܕܪܐ 10ܝܐ ܘܒܬ ܐܬܐ ܠܢ ܓܘ ܣܕܪܐ 12ܝܐ. ܡܢ ܐܢܢܩܝܐ ܕܡܠܘܐ̈ܐ ܓܘ ܝܘܠܦܢ ܐܩܢܘܡܝܐ ܝܠܗ ܣܛܘܟܣܐ ܕܬܦܪܝܬܐ، ܣܒܒ ܐܩܢܘܡܝܐ ܪܒܐ معتمدة ܐܠ ܕܝܗ، وموجود ܝܠܗ ܡܢ أساسيات الاقتصاد ܝܠܗ ܣܛܘܟܣܐ ܕܬܦܪܝܬܐ، ܐܘ ܥܡܘܠܐ ܕܬܦܪܝܬܐ ܕܐܡܪܚ ܠܗ عوامل الإنتاج ܐܘ عناصر الإنتاج. ܛܦܣܢ ܫܒܝܠܐ ܥܝܢܐ ܒܡܨܥܐ ܥܒܕܐ ܬܪܡܝܬܐ ܫܕܬܐ. ܝܥܢܝ ܐܢܐ وسائل بدون ܕܝܗ ܠܐ ܡܨܐ ܥܒܕܐ ܬܪܡܝܬܐ ܫܕܬܐ، وظائف ܕܝܗ، مشروع. ܬܪܡܝܬܐ ܝܠܗ مشروع. ܕܠܐ ܣܛܘܟܣܐ ܕܬܦܪܝܬܐ ܠܐ ܡܨܚ ܥܒܕܚ ܟܘ مشروع. لازم ܘܠܐ ܕܗܘܝ ܐܢ ܐܪܒܥܐ ܣܛܘܟܣ̈ܐ ܕܬܦܪܝܬܐ ܩܐ ܕܡܓܘܓܚ ܐܝ ܬܪܡܝܬܐ ܐܘ ܐܝ مشروع. ܒܬ ܐܬܚ ܠܐܟܐ ܒܟܬܒܚ ܫܘܐܠܐ: ܡܐ ܝܠܗ ܐܢܢܩܝܐ ܕܣܛܘܟܣܐ ܕܬܦܪܝܬܐ؟ ܐܪܒܥܐ ܝܠܗ. ܝܠܗ ܐܪܥܐ ܐܘ ܩܕܡܝܬܐ، ܘܦܘܠܚܢܐ ܬܪܝܢܐ، ܪܫܡܠܐ ܬܠܝܬܝܐ، ܘܛܘܟܣܐ ܪܒܝܥܝܐ. ܒܬ ܐܬܚ ܠܐܪܥܐ، ܝܠܗ ܡܥܠܢ̈ܐ ܟܝܢܝ̈ܐ ܐܘ الموارد الطبيعية. ܝܠܗ ܟܠܝܗܝ ܡܥܠܢ̈ܐ ܘܡܒܘܥ̈ܐ ܕܐܝܬ ܓܘ ܟܝܢܐ، ܕܐܝܬܢ ܓܘ طبيعة. ܟܠܗ مصادر ܕܐܝܬܢ ܓܘ طبيعة. ܘܚܒܫ ܣܛܘܟܣܐ ܕܐܪܥܐ ܘܡܐ ܕܐܝܬ ܓܘ ܐܪܥܐ ܘܡܐ ܕܐܝܬ ܥܠܗ. ܝܥܢܝ ܡܐ ܕܐܝܬܠܢ داخل الأرض ܘܡܐ ܕܐܝܬ على الأرض ܡܢ ܡܥܠܢ̈ܐ ܡܠܝ̈ܐ. ܘܐܦ ܚܒܫ ܐܗܐ ܐܪܥܐ ܕܟܪܚ ܒܝܗ ܐܪܥܐ، حتى الجو ܕيحيط ܕܟܪܚ ܒܝܗ ܐܪܥܐ ܗܡܝܢܐ ܝܠܗ ܡܢ ܡܥܠ̈ܐ ܟܝܢܝ̈ܐ. ܣܛܘܟܣܐ ܬܪܝܢܐ، ܐܘ ܩܕܡ ܗܕܟ ܐܝܬܠܢ ܐܟܐ ܫܘܐܠܐ ܥܠܗ: ܠܐܪܥܐ ܝܠܗ ܣܛܘܟܣܐ ܐܢܢܩܝܐ ܡܢ ܣܛܘܟܣܐ ܕܬܦܪܝܬܐ؟ ܡܨܚ ܡܬܒܚ ܠܗ ܫܘܐܠܐ. ܦܝܫܐ ܚܫܘܒܬܐ ܐܪܥܐ ܡܢ ܣܛܘܟܣ̈ܐ ܐܢܢܩܝ̈ܐ ܣܛܘܟܣܐ ܕܬܦܪܝܬܐ، من العناصر المهمة لعناصر الإنتاج. ܩܝ؟ ܣܒܒ ܝܠܗ ܐܣܝܐ ܓܘ ܬܦܪܝܬܐ ܘܥܠܗ ܦܝܫܐ ܥܒܝܕܐ عمليات ܕܬܦܪܝܬܐ. ܝܠܗ أساسية. ܩܝ؟ ܡܥܠ̈ܐ ܟܝܢܝ̈ܐ، موارد طبيعية، ܡܦܠܛܚ ܠܗ ܡܢ ܐܪܥܐ، ܡܢ ܥܘܒܐ ܕܐܪܥܐ، ܡܢ غابات، ܡܢ ܡܐ ܕܐܝܬ ܪܫ ܐܪܥܐ، ܘܥܠܗ ܦܝܫܐ ܥܒܝܕܐ عمليات ܕܬܦܪܝܬܐ. ܘܒܪܫ ܕܗܝ ܐܪܥܐ ܐܚܢܝ ܝܥܒܕܚ ܠܗ عمليات ܕܬܦܪܝܬܐ، ܝܥܢܝ مصنع ܘܡܥܡܠ̈ܐ ܘܟܠܗ ܦܘܠܚܢܐ ܕܬܦܪܝܬܐ ܗܘܝ ܒܪܫ ܕܗܝ ܐܪܥܐ. ܡܢ ܗܕܟ ܝܠܗ ܚܕ ܡܢ ܣܛܘܟܣ̈ܐ ܐܢܢܩܝ̈ܐ ܕܣܛܘܟܣܐ ܕܬܦܪܝܬܐ. ܣܛܘܟܣܐ ܬܪܝܢܐ ܝܠܘܦ̈ܢ ܥܙܝܙ̈ܐ ܝܠܗ ܦܘܠܚܢܐ، ܐܘ ܡܥܠܢ̈ܐ ܒܪܢܫܝ̈ܐ ܕܐܡܪܚ ܠܗ، الموارد البشرية. ܦܘܠܚܢܐ، العمل ܕܐܡܪܚ ܠܗ، ܝܠܗ ܚܘܦܛܐ ܒܪܢܫܝܐ ܥܒܝܕܐ ܒܥܝܪܘܬܐ، بوعي. ܝܠܗ ܚܕ نشاط بشري لازم ܗܘܐ بوعي، ܝܥܢܝ مو بالإجبار وبالإكراه وبالغصب وبالقوة، ܘܒܣܘܟܠܐ، ܘܣܕܪ ܥܠܗ ܒܪܝܬܐ ܐܘ ܙܝܕܬܐ ܕܡܘܬܪܢܘܬܐ. لازم ܡܐ ܡܪܬܒ ܐܠܗ ܕܝܝ، ܡܐ ܥܒܕ ترتيب ܠܗܘ ܦܘܠܚܢܐ ܕܡܙܝܕܢ ܡܘܬܪܢܘܬܐ ܕܝܝ، ܡܙܝܕܢ منفعة ܕܝܝ، عن طريق ܕܐܘܐ ܦܘܠܚܢܐ. مثلا عامل ܐܝܓܗ ܕܦܠܚ، ܟܐ ܫܩܠ ܐܓܪܐ. ܐܘܐ ܐܓܪܐ ܡܙܝܕ ܠܗ ܡܘܬܪܢܘܬܐ ܕܝܗ. ܠܐ ܦܠܚ ܗܕܟܐ لله ܕܐܡܪܚ ܠܗ، ܐܘ ܓܘ اقتصاد. ܠܐ ܦܠܚ ܗܕܟܐ مجرد لأنه ܝܠܗ ܦܠܚܐ. ܠܐ، لازم ܡܗܐ ܣܕܪ ܥܠܗ ܒܪܝܬܐ ܐܘ ܙܝܕܬܐ ܕܡܘܬܪܢܘܬܐ. إنشاء ܐܘ زيادة المنفعة ܕܐܡܪܚ ܠܗ. ܦܐܫ ܦܘܠܚܢܐ ܡܪܐ ܣܘܟܠܐ ܐܩܢܘܡܝܐ ܘܠܐ ܕܦܪܐ ܣܛܘܟܣ̈ܐ ܕܐܬܝ. ܡܨܚ ܡܫܚܠܦܚ ܠܗ ܫܘܐܠܐ ܒܕ ܐܡܪܚ ܡܐ ܝܠܗ ܣܛܘܟܣܐ ܕܘܠܐ ܕܦܪܝ ܡܛܠ ܕܗܘܐ ܦܘܠܚܢܐ ܡܪܐ ܣܘܟܠܐ ܐܩܢܘܡܝܐ. ܝܥܢܝ ܡܐ ܝܠܗ عناصر ܕلازم ܗܘܝܐ موجودة ܩܕ ܐܡܪܚ ܠܐܘܐ ܦܘܠܚܢܐ ܝܠܗ ܐܩܢܘܡܝܐ. ܕܐܡܪܚ، ܕܫܩܠܚ ܠܗ ܣܘܟܠܐ ܐܩܢܘܡܝܐ ܐܘ معنى اقتصادي. ܗܘܐ ܚܝܠܐ ܡܘܦܠܚܐ ܓܘܗ ܒܪܢܫܝܐ. ܝܥܢܝ قوة العمل ܠܐ ܗܘܐ ܚܝܘܐ، ܠܐ ܗܘܐ حيوانات. ܠܐ ܡܬܚ حصان، ܠܐ ܡܬܚ ܒܩܪܐ ܐܘ ܬܘܪܐ ܐܘ أي حيوان. لازم ܗܘܐ ܒܪܢܫܐ. ܐܘܐ ܫܪܛܐ ܩܕܡܝܐ. ܩܕ ܐܝܒܢ ܐܡܪܚ ܠܗ ܕܗܘܐ ܠܗ ܣܘܟܠܐ ܐܩܢܘܡܝܐ. ܗܘܐ ܡܓܘܒܝܐ ܘܠܐ ܗܘܐ ܦܣܝܩܐ ܫܘܚܪܐ. ܗܘܐ اختياري قصد ܕܝܗ، مو بالقوة. ܫܘܚܪܐ ܝܠܗ السخرة. ܡܐܟ ܕܡܫܚܠܦܚ ܠܗ ܓܘ ܣܕܪܐ 10ܝܐ، ܓܘ ܥܒܕ̈ܐ، ܐܝܬ ܗܘܐ ܠܢ سخرة. ܫܘܚܪܐ. السخرة ܡܗܐ ܝܠܗ؟ ܝܥܢܝ بالقوة، ܗܝ ܦܠܘܚ بالقوة. ܘܐܬܝ مجبور، بدون مقابل، ضغط. زين، ܡܐܟ ܕܦܝܫܐ ܗܘܐ ܗܝܓܗ ܓܘ ܥܒܕ̈ܐ، سخرة ܗܘܐ بالقوة، إجباري، ܩܛܠ ܠܗ ܠܐ ܦܠܚ. ܘܠܐ ܕܗܘܐ ܒܥܝܪܘܬܐ، ܠܐ ܒܗܝܝܘܬܐ ܐܘ ܚܘܡܠܢܐ. لازم ܗܘܐ بوعي، مو هواية ܐܘ تسلية، ܡܚܡܠܢ ܓܢܝ ܐܢܐ ܒܫܘܠܐ، ܐܘ هواية ܝܠܗ ܐܘܐ ܫܘܠܐ، لازم ܗܘܐ بوعي. ܣܕܪܢ ܥܠܗ ܒܪܝܬܐ ܐܘ ܙܝܕܬܐ ܕܡܘܬܪܢܘܬܐ، يترتب عليه ܡܗܐ؟ زيادة المنفعة ܕܐܡܪܚ ܠܗ، نشوء أو زيادة المنفعة. ܒܬ ܓܘܓܚ ܠܐܣܛܘܟܣܐ ܬܠܝܬܝܐ ܐܢܢܩܝܐ ܕܝܠܗ ܪܫ ܡܠܐ. ܪܫ ܡܠܐ، capital، رأس المال. ܝܠܗ ܡܢܐ ܕܬܦܪܝܬܐ ܕܠܐ ܦܠܚܐ ܠܢܝܫܐ ܕܡܘܗܒܬܐ ܬܪܝܨܬܐ ܐܠܐ ܫܘܬܦ ܓܘ ܬܦܪܝܬܐ ܕܬܓܪ̈ܬܐ ܐܚܪ̈ܢܐ. ܝܠܗ ܚܕ أداة الإنتاج ܕܐܡܪܚ ܠܗ أو وسيلة إنتاج، ܕܠܐ ܡܦܠܚ ܠܢܝܫܐ ܕܡܘܗܒܬܐ ܬܪܝܨܬܐ ܐܠܐ ܫܘܬܦ ܓܘ ܬܦܪܝܬܐ ܕܬܓܪ̈ܬܐ ܐܚܪ̈ܢܐ. رأس مال ܕܐܝ ܕܘܟܬܐ ܝܠܗ مثلا آليات ܕܝܗ، سيارات ܕܝܗ، مصانع ܕܝܗ، ܐܢܐ ܟܠܗ ܪܫ ܡܠܐ ܝܠܗ ܕܐܗܐ ܬܪܡܝܬܐ. ܡܨܝܢܬܐ ܝܠܗ ܦܠܚܬܐ ܕܪܫ ܡܠܐ، ܟܐ ܐܬܚ ܠܐܟܐ ܫܘܐܠܐ ܡܐ ܝܠܗ ܐܕܫ̈ܐ ܕܪܫ ܡܠܐ؟ ܬܪܝ ܐܕܫ̈ܐ ܝܠܗ، ܐܠܦ ܘܒܝܬ، ܪܫ ܡܠܐ ܙܘܙܝܐ ܘܪܫ ܡܠܐ ܣܗܡܝܐ أو ܫܪܝܪܐ، ܝܐܡܪܚ ܠܗ عيني أو حقيقي. ܘܐܝܬܠܢ ܪܫ ܡܠܐ ܬܦܪܝܬܢܝܐ ܘܪܫ ܡܠܐ ܡܥܠܢܐ، ܝܩܪܚ ܠܗ الإنتاجي والإيرادي. ܐܢܐ ܬܪܝܢ ܐܕܫ̈ܐ ܝܠܗ ܡܢ ܐܕܫ̈ܐ ܕܪܫ ܡܠܐ، ܪܫ ܡܠܐ ܙܘܙܝܐ ܘܪܫ ܡܠܐ ܣܗܡܝܐ أو ܫܪܝܪܐ، ܘܪܫ ܡܠܐ ܬܦܪܝܬܢܝܐ ܘܪܫ ܡܠܐ ܡܥܠܢܐ. ܒܬ ܓܘܓܚ ܠܐܣܛܘܟܣܐ ܪܒܝܥܝܐ ܕܝܠܗ ܛܘܟܣܐ، التنظيم. ܛܘܟܣܐ، ܐܝܬܠܢ ܬܪܝ ܬܢܝ̈ܬܐ، ܛܘܟܣܐ ܘܡܛܟܣܢܐ، ܬܦܝܡܚ ܠܗ. التنظيم بصورة عامة ܝܠܗ ܒܫܘܡܗ̈ܐ ܕܝܠܢܝ̈ܐ ܪܡܙ ܠܘܠܝܬܐ ܕܟܦܫܬܐ ܕܐܣܛܘܟܣ̈ܐ ܕܬܦܪܝܬܐ ܐܚܪ̈ܢܐ، ܐܪܥܐ ܘܦܘܠܚܢܐ ܘܪܫ ܡܠܐ، ܘܡܦܠܚܬܝܗܝ ܓܘ ܥܡܠܝܬܐ ܕܬܦܪܝܬܐ، ܘܫܩܠܬܐ ܕܦܘܣܩܢܐ ܠܩܝܡܬܐ ܒܝܗܝ، ܘܛܥܢܬܐ ܕܥܣܩܘܝܬ̈ܐ ܕܬܥܒܕܬܝܗܝ. ܝܥܢܝ ܡܐ ܝܠܗ ܫܘܠܐ ܕܡܛܟܣܢܐ، ܡܐ ܝܠܗ ܫܘܠܐ ܕܛܘܟܣܐ، تنظيم؟ ܐܝ ܡܓܡܥ ܠܝ ܐܢܝ ܬܠܬܐ ܐܣܛܘܟܣ̈ܐ ܐܚܪ̈ܢܐ ܕܝܠܗܝ ܐܪܥܐ ܘܦܘܠܚܢܐ ܘܪܫ ܡܠܐ، ܘܡܐ ܝܥܒܕ؟ ܐܝ ܟܠܝܗܝ ܟܦܫ ܠܗ ܘܠܝܬ̈ܐ ܕܝܗܝ، ܡܢܙܡ ܠܗܝ، ܡܪܬܒ ܠܗ، ܘܡܦܠܚܬܝܗܝ ܓܘ ܥܡܠܝܬܐ ܕܬܦܪܝܬܐ ܘܫܩܠܬܐ ܕܦܘܣܩܢܐ ܠܩܝܡܬܐ ܒܝܗܝ، ܗܘ ܫܩܠ قرارات، ܘܛܥܢܬܐ ܕܥܣܩܘܝܬ̈ܐ ܕܬܥܒܕܬܝܗܝ. ܕܐܡܪܚ ܠܗ تحمل مصاعب التنفيذ ܕܝܗܝ أو صعوبات ܓܘ ܬܥܒܕܬܐ ܕܝܗܝ. ܐܟܐ ܐܢ ܐܬܚ ܡܥܪܦܚ ܠܗ ܡܛܟܣܢܐ، المنظم، ܠܐ ܝܠܗ ܦܪܨܘܦܐ ܕܩܘܠ ܠܗ ܐܠܗ ܡܕܒܪܢܘܬܐ ܕܬܪܡܝܬܐ ܒܠܚܘܕ، ܐܠܐ ܝܠܗ ܒܚܝܪܐ. ܠܐ ܝܠܗ ܒܣ الشخص ܕܥܒܕ إدارة المشروع فقط. أكيد ܗܘ ܝܥܒܕ إدارة، ܒܣ ܠܐ ܝܠܗ ܒܣ ܗܕܟ ܒܠܚܘܕ. ܐܠܐ ܝܠܗ ܒܚܝܪܐ ܕܡܬܒ ܟܠ ܡܘܗܒܝܬ̈ܐ ܘܡܗܝܪܘܝܬ̈ܐ ܓܘ ܬܫܡܫܬܐ ܕܬܪܡܝܬܐ. ܟܠ مواهب ܕܝܗ وفنيات ܕܝܗ ومهارة ܕܝܗ وخبرة ܕܝܗ ܡܬܒ ܠܗ ܓܘ خدمة المشروع ܕܐܡܪܚ ܠܗ، ܠܪܘܝܬܐ ܒܐܘܪܚܐ ܕܬܦܪܝܬܐ ܕܬܓܪܬܐ ܚܕܬܐ، ܕܥܒܕ نمو ܓܘ توفير السلع الجديدة ܕܐܡܪܚ ܠܗ، ܐܘ ܡܦܠܚܬܐ ܕܐܘܪ̈ܚܬܐ ܐܡܢܝ̈ܐ ܚܕܬ̈ܐ ܓܘ ܬܦܪܝܬܐ، ܕܡܦܠܚܚ ܚܕܟܡܐ طرق فنية ܚܕܬ̈ܐ ܓܘ عملية الإنتاج. ܗܪ ܗܕܟ ܐܝܬܠܢ ܒܬܪ ܡܐ ܕܚܠܨܠܢ ܐܣܛܘܟܣܐ ܕܬܦܪܝܬܐ ܐܪܒܥܐ، ܕܐܡܝܪܢ ܕܝܗܘܐ، ܒܬ ܬܢܚ ܠܗ ܚܕܐ ܓܗܐ ܐܚܪܬܐ، ܦܘܠܚܢܐ ܘܪܫ ܡܠܐ ܘܐܪܥܐ ܘܡܛܟܣܢܐ. ܒܬ ܐܙܠܚ ܠܣܢܝܩܘܬܐ. ܐܝ ܐܪܒܥܐ ܒܫܝܦܚ ܠܗ، ܫܒܩ ܠܗ عنوان ܒܓܢܗ، ܣܒܒ ܠܝܬ ܠܐܟܐ لازم ܠܐܟܐ. ܣܢܝܩܘܬܐ، needs أو wants، ܕܝܠܗ الحاجة. ܣܢܝܩܘܬܐ، الحاجات، ܡܥܪܦܚ ܠܗ ܣܢܝܩܘܬܐ، ܝܠܗ ܒܥܝܬܐ ܓܘ ܩܢܝܬܐ ܥܠ ܫܒܝܠܐ ܐܠܨܝܐ ܠܐܝܬܘܬܐ ܕܒܪܢܫܐ. ܝܠܗ ܚܕ رغبة ܕܝܡܨܚ ܩܢܚ، ܡܐ ܩܢܚ؟ ܫܒܝܠܐ ܐܠܨܝܐ ܠܐܝܬܘܬܐ ܕܒܪܢܫܐ. ܚܕܟܡܐ وسائل مهمة ضرورية ܕܐܡܪܚ ܠܗ الوجود ܕإنسان. ܐܘ ܢܛܪܬܐ ܥܠܗ ܠܡܩܪܒܬܐ ܕܠܐ ܐܠܨ ܠܩܝܡܬܐ ܕܗܘܐ ܒܪܢܫܐ ܩܢܝܐ ܠܐܢܝ ܫܒܝܠܐ، ܐܘ الحفاظ عليها ܕܐܡܪܚ. ܘܠܐ ܐܠܨ ܠܩܝܡܬܐ ܕܗܘܐ ܒܪܢܫܐ ܩܢܝܐ ܠܐܢܝ ܫܒܝܠܐ، ܘܠܐ ܝܕܥܬܐ ܕܒܪܢܫܐ ܒܢܝܫܐ ܕܒܥܐ ܩܢܝܬܝܗܝ، ܡܐ ܝܠܗ أهداف ܕܟܒܥܐ ܫܩܠ ܠܗ، ܘܒܫܒܝܠܐ ܕܫܒܩܐ ܒܫܪܪܬܐ ܕܐܢܝ ܢܝܫܐ. ܝܥܢܝ أول شي ܐܝܬܠܢ أهداف ܕܡܛܚ ܐܠܝܗܝ، بعدين ܡܐ ܝܠܗ ܫܒܝܠܐ، أول شي ܡܚܕܕܚ ܠܢ أهداف، ܢܝܫܐ، ܕܡܛܚ ܠܗ ܣܢܝܩܘܬܐ ܕܡܣܘܥܚ ܠܗ. بعدين ܡܐ ܝܠܗ ܫܒܝܠܐ ܕܫܒܩܝ ܒܫܪܪܬܐ ܕܐܢܝ ܢܝܫܐ. ܘܡܐܟ ܕܝܕܥܚ ܝܠܘܦ̈ܐ ܕܥܙܝܙ̈ܐ، ܕܩܡ ܫܩܠܚ ܠܗ ܓܘ ܣܕܪܐ ܥܣܝܪܝܐ، ܣܢܝܩܘܬܐ ܕܒܪܢܫܐ ܝܠܗ ܙܢܢܝܐ ܘܣܓܝܐܐ، ܝܠܗ ܪܒܐ ܘܝܠܗ متعددة. ܘܣܢܝܩܘܬܐ ܐܕܝܘܡ يجوز ܡܣܘܥܢܐ ܬܡܠ، ܝܥܢܝ ܒܪܢܫܐ دائما طماع ܝܠܗ. ܐܘܐ طمع ضروري ܝܠܗ، ܐܢܢܩܝܐ ܝܠܗ ܓܘ ܚܝܘܬܐ ܕܒܪܢܫܐ. لأن ܐܢ ܠܐ ܗܘܐ ܚܕ طماع، ܠܐ ܗܘܐ ܠܢ طموح. ܒܣܒܚ ܗܘܐ ܘܗܕܐ ܗܘܐ. ܒܣ ܟܠ ܡܣܘܥܬܐ ܐܬܝܐ ܚܕ ܣܢܝܩܘܬܐ ܐܚܪܬܐ. ܝܥܢܝ ܐܕܝܘܡ ܐܢ ܒܩܪܚ ܐܝ ܝܠܘܦܐ، ܗܒܠܝ ܟܬܒܠܝ 10 ܣܢܝܩܘܝܬ̈ܐ ܕܝܘܟ، ܒܟܬܒܠܝ 10 ܣܢܝܩܘܝܬ̈ܐ. ܫܢܬܐ ܕܐܬܝܐ ܐܢ ܐܬܚ ܒܩܪܚ ܠܗ، ܒܟܬܒܠܝ ܚܕܟܡܐ 10 ܐܚܪ̈ܢܐ. ܐܘ ܒܟܬܒܠܝ ܚܕܟܡܐ ܗܘܐ ܡܣܘܥܐ ܠܐ ܟܬܒܠܗ. ܚܕܟܡܐ ܠܐ ܝܠܗ ܡܣܘܥܐ ܒܟܬܒܠܗ ܘܡܙܝܕ ܚܕܟܡܐ ܐܚܪ̈ܢܐ ܚܕܬ̈ܐ. ܝܥܢܝ ܠܐ ܐܡܪ ܗܕܐ ܗܘܐ ܐܢܐ ܡܣܘܐ ܠܝ ܟܠ ܡܢܕܝ، ܠܝܬ ܠܝ ܟܘ ܣܢܝܩܘܬܐ. ܠܝܬ ܒܪܢܫܐ ܕܐܡܪ ܠܝܬ ܠܝ ܟܘ ܣܢܝܩܘܬܐ. ܣܒܒ دائما ܐܚܢܝ ܗܘܚ طموحين، ودائما ܣܢܝܩܘܝܬ̈ܐ ܕܝܝ ܙܝܕܝ. ܝܥܢܝ ܟܠ ܡܐ ܕܡܣܒܚ ܣܢܝܩܘܬܐ، ܦܠܛܐ ܠܝ ܣܢܝܩܘܬܐ ܐܚܪܬܐ. ܟܠ ܡܐ ܕܗܘܐ ܠܝ ܚܕ ܣܢܝܩܘܬܐ ܡܣܒܢܗ، ܗܪ ܐܝܬ ܠܝ ܣܢܝܩܘܬܐ ܐܚܪܬܐ. ܡܢ ܗܕܟ ܡܨܚ ܐܡܪܚ ܣܢܝܩܘܬܐ ܝܠܗ ܣܓܝܐ ܘܙܢܢܝܐ ܕܐܡܪܚ ܠܗ، متعددة ܝܠܗ، ܪܒܐ ܝܠܗ ومتنوعة ܝܠܗ. ܒܐܬܚ ܠܐܟܐ ܒܟܬܒܚ ܡܐ ܝܠܗ ܐܣܛܘܟܣܐ ܕܣܢܝܩܘܬܐ، عناصر الحاجة، معتمدة ܠܬܠܬܐ ܡܢܕܝܢ̈ܐ، ܬܠܬܐ أساسات. واحد، ܪܥܫܬܐ ܒܡܪܥܐ ܐܝܟ ܟܦܢܐ ܘܨܗܝܬܐ ܩܐ ܛܘܦܣܐ. أول شي ܝܠܗ شعور. ܐܢܐ ܡܢ ܡܐܝܟܐ ܐܬܝܐ ܠܝ ܣܢܝܩܘܬܐ؟ أول شي ܝܠܗ ܪܥܫܬܐ. ܪܥܫܬܐ ܒܡܪܥܐ، الشعور بالمرض. ܠܐ ܒܣ ܡܪܥܐ، مثلا ألم ܕܐܡܪܚ ܠܗ، ܐܝܟ ܟܦܢܐ ܘܨܗܝܬܐ ܩܐ ܛܘܦܣܐ. ܝܥܢܝ ܐܝܓܗ ܕܟܦܢܢ ܐܢܐ مباشرة ܐܙܠܢ ܡܐ ܥܒܕܢ؟ ܐܟܠܢ. ܐܝܓܗ ܕܨܗܢ ܐܢܐ ܡܐ ܒܐܙܠܢ؟ ܒܐܙܠܢ ܫܬܢ ܚܕ ܡܢܕܝ ܬܕ ܡܟܠܢ ܐܝܐ ܨܗܝܬܐ ܕܝܝ. فܐܝ ܟܦܢܐ ܘܐܝ ܨܗܝܬܐ ܝܠܗ ܣܢܝܩܘܬܐ. ܡܐܝܟܐ ܝܕܥ ܠܝ ܐܢܐ ܐܝܬ ܠܝ ܣܢܝܩܘܬܐ؟ ܪܥܫ ܠܝ ܒܝܗܝ. ܪܥܫ ܠܝ ܒܟܦܢܐ ܘܪܥܫ ܠܝ ܒܨܗܘܐ. ܝܕܥܬܐ ܕܫܘܝ ܠܗ ܠܦܠܛܐ ܡܢ ܦܪܩܬܐ ܕܡܪܥܐ. لازم ܝܕܥܢ ܐܢܐ ܡܐ ܝܠܗ وسائل ܕܡܨܢ ܡܟܠܢ ܐܘ ألم ܕܝܗ. ܝܥܢܝ ܚܕ ܕܗܘܐ ܡܪܝܥܐ، ܐܘܢ ܡܪܥܐ ܝܠܗ، ܡܪܥܐ ܪܫܝ. لازم ܝܕܥܢ ܡܐ ܝܠܗ وسيلة ܕܦܠܛܐ ܡܢ ܦܪܩܬܐ ܡܢ ܡܪܥܐ. ܡܐ ܥܒܕܢ ܐܢܐ ܬܕ ܐܙܠ ܐܘ ܡܪܥܐ. ܒܥܝܬܐ ܓܘ ܡܦܠܚܬܐ ܕܗܢܐ ܫܒܝܠܐ ܠܦܪܩܬܐ ܡܢ ܪܥܫܬܐ ܕܡܪܥܐ. ܒܬܪ ܡܐ ܝܕܥ ܠܝ ܡܐ ܝܠܗ ܫܒܝܠܐ، ܒܥܢ ܡܐ ܡܦܠܚܢ ܐܘ ܫܒܝܠܐ، مثلا ܫܩܠܢ ܚܕ حبة ܦܪܣܝܬܘܠ، ܐܘ ܐܙܠܢ ܠدكتور. ܬܕ ܡܐ؟ ܠܦܪܩܬܐ ܡܢ ܪܥܫܬܐ ܒܡܪܥܐ، ܬܕ ܚܠܨܢ ܡܢ ܕܐܘܐ، ܬܕ ܗܘܐ ܚܠܨܬܐ ܡܢ ܕܐܘܐ ܪܥܫܬܐ ܒܡܪܥܐ. ܬܢܢ ܚܕܐ ܓܗܐ ܐܚܪܬܐ ܡܐ ܝܠܗ ܣܢܝܩܘܬܐ، ܡܐ ܝܠܗ ܡܬܐ؟ أول شي ܪܥܫܬܐ. ܐܢܐ مثلا ܫܩܠܢ ܛܘܦܣܐ ܗܘܠܗ ܪܥܫܐ ܒܪܫܝ، ܗܘܠܗ ܡܪܥܐ. ܬܪܝܢܬܐ ܝܠܗ ܝܕܥܬܐ ܫܒܝܠܐ ܠܦܪܩܬܐ ܡܢ ܐܘܐ ܡܪܥܐ ܕܪܫܐ. ܡܐ ܝܠܗ؟ ܒܫܩܠܢ ܠܝ ܦܢܕܘܠ ܐܘ ܦܪܣܝܬܘܠ. ܬܠܬܐ، ܡܦܠܚܬܐ ܕܗܢܐ ܫܒܝܠܐ، ܝܥܢܝ ܡܘ ܒܣ ܦܐܫ تفكير، ܗܐ، ܐܝ، ܐܢ ܫܩܠܢ ܦܪܣܝܬܘܠ ܐܢܐ ܒܬ ܒܫܪܢ. ܠܐ، ܒܐܙܠܢ ܒܫܩܠܢ ܐܘܐ ܦܪܣܝܬܘܠ ܐܘ ܦܢܕܘܠ ܬܕ ܢܝܚ ܪܫܝ. ܐܢܐ ܬܠܬܐ ܒܬ ܦܗܡܚ ܠܗ ܝܠܗ ܐܣܛܘܟܣܐ ܕܣܢܝܩܘܬܐ ܐܘ عناصر السوق. ܒܬ ܐܙܠܚ ܝܠܘܦ̈ܐ ܠܦܣܘܩܐ ܬܪܝܢܐ ܕܝܠܗ ܕܡܝܐ ܘܛܝܡܐ. القيمة والسعر. ܕܡܝܐ ܝܠܗ قيمة ܘܛܝܡܐ ܝܠܗ السعر. القيمة والسعر. ܒܐܬܚ ܝܠܘܦ̈ܐ، ܩܕܡ ܡܐ ܕܡܫܪܚ ܐܝܬܠܢ ܕܡܝܐ ܕܬܚܠܦܬܐ ܘܛܝܡܐ. ܬܕ ܝܕܥܚ ܠܗ ܐܢܐ ܕܡܝܐ ܕܡܦܠܚܬܐ ܘܕܡܝܐ ܕܬܚܠܦܬܐ، ܒܬ ܫܩܠܚ أول شي، ܐܝܬܠܢ ܦܬܐ ܕ19، صفحة 19، ܡܝܕܥܬܐ ܛܝܡܐ. ܗܘܠܗ ܠܐܟܐ ܒܟܬ ܡܐܫܪܚ ܠܗ. ܛܝܡܐ ܝܠܗ ܡܥܒܪܬܐ ܙܘܙܝܬܐ، ܐܝ ܪܒܐ ܐܢܢܩܝܬܐ ܝܠܗ ܡܐܫܪܚ ܠܗ ܦܬܐ ܕ19، صفحة 19. ܛܝܡܐ ܝܠܗ ܡܥܒܪܬܐ ܙܘܙܝܬܐ ܥܠ ܕܡܝܐ ܕܬܓܘܪܬܐ ܐܩܠܝܡܝܬܐ. ܝܠܗ تعبير نقدي ܕܐܡܪܚ ܠܗ، تعبير نقدي، تعبير ܕܙܘܙ̈ܐ ܥܠ ܕܡܝܐ ܕܬܓܘܪܬܐ ܐܩܠܝܡܝܬܐ، على قيمة السلعة الاقتصادية. ܡܐ ܝܠܗ ܩܨܕܢ؟ مثلا ܐܢܐ ܐܝܬܠܝ مثلا ܚܕ كاميرا، ܡܐ ܝܗܒܬ ܛܝܡܐ؟ ܝܠܗ ܐܡܪܚ مثلا 100,000 دينار، ܝܠܗ ܒܚܕ ܘܪܩܐ. ܐܝܐ كاميرا، ܐܢܐ ܡܐ ܝܗܒܬ ܛܝܡܐ؟ ܡܢ ܐܡܪܝ ܐܝܐ تساوي 100,000 دينار، ܕܪܐ ܠܝ ܠܕܝܗ ܛܝܡܐ، ܕܪܐ ܠܝ ܚܕ ܡܥܒܪܬܐ ܙܘܙܝܬܐ ܠܐܝܐ كاميرا. ܡܩܘܕܪܝ قيمة ܕܝܗ ܕܝܠܗ 100,000 دينار ܐܘ ܚܕ 100 دولار. فܡܢ ܡܬܒܢ ܕܡܝܐ ܥܠ ܬܓܘܪܬܐ ܐܩܠܝܡܝܬܐ ܦܐܫ ܐܘܐ ܝܠܗ ܛܝܡܐ. ܒܬ ܐܬܚ ܐܟܐ ܒܟܬܒܚ ܓܘ ܦܬܐ ܕ20 ܫܘܐܠܐ ܐܠܠ، ܡܐ ܝܠܗ ܐܢܢܩܝܐ ܕܬܐܘܪܝܐ ܓܘ ܛܘܒܪܐ ܕܫܪܝܬܐ ܕܕܡܝܐ؟ أهم النظريات في تطور ܕܐܡܪܚ ܠܗ في حل أو تحليل القيمة. ܩܕܡܝܐ ܐܝܬܠܢ ܬܐܘܪܝܐ ܕܕܡܝܐ ܕܦܘܠܚܢܐ ܘܢܦܩܬܐ ܕܬܦܪܝܬܐ. النظرية الأولى ܓܘ ܕܐܝܬ ܠܗ علاقة ܒܕܡܝܐ ܘܛܝܡܐ، بالقيمة والسعر. ܝܠܗ ܒܬܢܢ ܫܘܐܠܐ ܚܕܐ ܓܗܐ ܐܚܪܬܐ، ܡܐ ܝܠܗ ܐܢܢܩܝܐ ܕܬܐܘܪܝܐ ܓܘ ܛܘܒܪܐ ܕܫܪܝܬܐ ܕܕܡܝܐ ܐܘ تحليل القيمة، ܕܐܝܬ ܠܗ علاقة ܕܕܡܝܐ ܕܐܘܐ ܦܣܘܩܐ ܕܝܢ. أول شي ܐܝܬܠܢ ܬܐܘܪܝܐ ܕܕܡܝܐ ܘܦܘܠܚܢܐ ܕܢܦܩܬܐ ܕܬܦܪܝܬܐ. ܐܝܬܠܢ نظرية القيمة والعمل ونفقات الإنتاج. ܩܕܡ ܡܐ ܕܫܩܠܚ ܡܝܕܥܬܐ، ܐܝܬܠܢ ܬܪܝ ܬܢܝܬ̈ܐ لازم ܦܗܡܚ ܠܗ، ܝܠܗ ܕܡܝܐ ܕܡܦܠܚܬܐ، ܗܘܠܗ ܠܐܟܐ، ܘܕܡܝܐ ܕܬܚܠܦܬܐ. ܐܢܢܩܝܐ ܝܠܗ ܕܝܕܥܚ ܡܢܗܪܬܐ ܕܝܗ ܐܘ ܡܝܕܥܬܐ ܕܝܗ. ܐܝ ܡܐܫܪܘ ܠܗ ܝܠܘܦܢ ܥܙܝܙܐ، ܕܡܝܐ ܕܡܦܠܚܬܐ ܝܠܗ ܡܘܬܪܢܘܬܐ ܕܥܪܐ ܥܠ ܦܪܨܘܦܐ ܡܢ ܡܦܠܚܬܐ ܠܬܓܘܪܬܐ. ܡܢ ܫܡܐ ܕܝܗ. ܡܐ ܝܠܗ فائدة ܕܐܬܝܐ ܠܦܪܨܘܦܐ ܡܢ ܡܦܠܚܬܐ ܠܬܓܘܪܬܐ. ܐܢܐ ܡܐ ܝܘܬܪܢܐ ܒܫܩܠܢ ܡܢ ܕܗܝ ܬܓܘܪܬܐ؟ ܟܐ ܩܪܚ ܠܗ ܡܦܠܚܬܐ. ܕܡܝܐ ܕܬܚܠܦܬܐ ܝܠܗ ܦܚܡܘܬܐ ܕܩܢܐ ܥܠܗ ܐܣܐ ܕܬܚܠܦܬܐ ܕܬܓܘܪܬܐ ܒܬܓܘܪܬܐ ܓܘ ܫܘܩܐ. ܡܐ ܝܠܗ نسبة ܕܡܚܨܠܢ ܠܗ ܕܝܗ ܕܪܒܚܢܗ ܐܢܐ ܐܢ ܡܒܕܠܢܗ، ܐܢ ܥܒܕܢܗ ܬܚܠܦܬܐ ܐܝܐ ܬܓܘܪܬܐ ܒܬܓܘܪܬܐ ܓܘ ܫܘܩܐ، ܒܚܕ ܬܓܘܪܬܐ ܐܚܪܝܬܐ ܓܘ ܫܘܩܐ؟ ܡܢ ܫܡܗ ܐܝ ܡܦܠܚܬܐ، ܡܐ ܝܠܗ ܡܘܬܪܢܘܬܐ ܕܡܦܠܚܬܐ ܕܝܗ؟ ܘܕܡܝܐ ܕܬܚܠܦܬܐ ܝܠܗ ܡܐ ܒܩܢܢ ܡܢ ܬܚܠܦܬܐ ܕܐܗܐ ܬܓܘܪܬܐ، ܡܒܕܠܬܐ ܕܝܗ، تبادل ܕܝܗ، ܓܘ ܚܕ سلعة ܐܚܪܝܬܐ، ܓܘ ܚܕ ܬܓܘܪܬܐ ܐܚܪܝܬܐ ܓܘ ܫܘܩܐ. ܕܐ ܒܬ ܐܬܚ ܡܝܕܥܬܐ ܕܐܗܐ ܬܐܘܪܝܐ. ܬܚܒܝ ܕܡܝܐ ܕܬܚܠܦܬܐ ܠܬܓܘܪܬܐ ܒܪܥܝܢܐ ܕܟܠܣܝܟܝܐ ܥܠ ܐܣܐ ܕܦܘܠܚܢܐ ܕܚܘܫܠܐ، ܥܠ ܐܣܐ ܕܡܢܝܢܐ ܕܫܥܬ̈ܐ ܕܦܘܠܚܢܐ ܕܦܠܚܐ ܠܗ ܒܬܦܪܝܬܐ. ܟܐ ܡܚܕܕ ܠܗ ܐܟܐ ܓܘ ܕܗܝ ܬܐܘܪܝܐ ܡܐ ܝܠܗ تحديد ܕܝܗ، إنه ܐܝܬܢ، ܠܡܐ ܡܚܕܕܚ ܠܗ ܐܚܢܝ قيمة تبادل السلعة ܒܪܥܝܢܐ ܕܟܠܣܝܟܝܐ؟ ܥܠ ܐܣܐ ܕܦܘܠܚܢܐ ܕܚܘܫܠܐ، على أساس العمل، ܥܠ ܐܣܐ ܕܡܢܝܢܐ ܕܫܥܬ̈ܐ ܕܦܘܠܚܢܐ ܕܦܠܚܐ ܠܗ ܒܬܦܪܝܬܐ. ܝܥܢܝ عدد ساعات العمل ܟܡܐ ܕܙܝܕܝ ܒܬ ܙܝܕ ܕܡܝܐ ܠܦܘܬ ܐܗܐ ܬܐܘܪܝܐ. ܝܥܢܝ معتمدي ܥܠ ܐܣܐ ܕܫܥܬ̈ܐ ܕܦܘܠܚܢܐ ܕܣܢܩܐ ܥܠܝܗܝ ܬܦܪܝܬܐ ܕܐܗܐ ܬܓܘܪܬܐ. ܝܥܢܝ ܟܡܐ ساعات عمل ܐܢܐ ܣܢܩܢ ܬܕ ܥܒܕܢ إنتاج ܐܝܐ سلعة. ܐܝܬܠܢ ܒܘܚܢ̈ܐ، الانتقادات. ܡܐ ܝܠܗ ܐܢܢܩܝܐ، ܒܟܬܒܚ ܫܘܐܠܐ، ܡܐ ܝܠܗ ܐܢܢܩܝܐ ܕܒܘܚܢ̈ܐ ܡܨܘܒܐ ܕܪܩܘܒܠ ܬܐܘܪܝܐ ܕܦܘܠܚܢܐ ܠܕܡܝܐ؟ ܡܐ ܝܠܗ أهم الانتقادات ܕܐܝܐ ܬܐܘܪܝܐ ܕܕܡܝܐ ܘܦܘܠܚܢܐ؟ ܡܐ ܝܠܗ أهم الانتقادات؟ القيمة والعمل. ܒܘܚܢܐ ܩܕܡܝܐ، ܠܐ ܝܨܦܝ ܒܬܥܒܕܬܐ ܕܒܥܝܬܐ ܓܘ ܬܫܪܪܐ ܕܕܡܝܐ ܕܬܓܘܪܬܐ. ܝܥܢܝ ܠܐ ܥܒܕܝ اهتمام ܐܝ نظرية بتأثير الطلب، ܐܝܬܠܗ علاقة بس بالعرض، لأنه ܡܦܪܝܢܐ ܝܠܗ ܓܘܓܐ ܓܘ تحقيق ܕܕܡܝܐ ܕܬܓܘܪܬܐ أو قيمة السلعة. ܠܐ ܫܩܠܐ ܓܘ ܚܫܒܬܐ ܐܣܛܘܟܣ̈ܐ ܐܚܪ̈ܢܐ ܕܥܕܪܢܝ ܓܘ ܥܡܠܝܬܐ ܕܬܦܪܝܬܐ. ܝܥܢܝ ܠܐ معتمدة ܠܚܕ ܐܣܛܘܟܣܐ ܕܝܠܗ ܦܘܠܚܢܐ، ܫܥܬ̈ܐ ܕܦܘܠܚܢܐ. ܘܠܐ ܝܠܗ ܫܩܠܐ ܐܣܛܘܟܣ̈ܐ ܐܚܪ̈ܢܐ ܒܐܗܐ ܡܢܕܝ. ܘܠܐ ܠܐܟܐ ܕܝܒܝܕ ܪܝܟܪܕܘ ܡܘܕܐ ܠܗ ܒܐܢܢܩܝܘܬܐ ܕܪܫ ܡܠܐ ܓܘ ܥܡܠܝܬܐ ܕܬܦܪܝܬܐ. ܐܝܬܠܢ ܚܕ ܝܕܘܥܐ ܡܫܡܗܐ ܕܝܠܗ ܕܝܒܝܕ ܪܝܟܪܕܘ، ܚܕ ܝܕܘܥܐ ܐܩܠܝܡܝܐ، معترف ܠܗ إنه ܐܝܬ أهمية ܪܫ ܡܠܐ ܓܘ ܥܡܠܝܬܐ ܕܬܦܪܝܬܐ. ܬܠܝܬܝܬܐ ܝܠܗ ܬܐܘܪܝܐ ܫܦܝܠܬܐ ܡܢ ܦܘܫܩܐ ܕܓܠܝܬܐ ܕܕܡܝܐ. ܝܠܗ عاجزة عن، ܕܐܡܪܚ ܠܗ، تحليل أو توضيح لظاهرة السعر. ܝܠܗ عاجزة عن توضيح ܐܗܐ ܡܢܕܝ ܐܝ ܬܐܘܪܝܐ. ܐܢܐ ܒܘܚܢ̈ܐ ܕܝܠܗ ܡܩܘܕܡܐ ܐܠܗ. ܪܒܝܥܝܬܐ، ܠܐ ܡܨܝܐ ܕܦܫܩܐ ܕܡܝܐ ܕܡܢܕܝܢ̈ܐ ܒܨܘܪ̈ܐ. ܐܢܐ ܡܢܕܝܢ̈ܐ ܕܗܘܐ ܥܣܩܬܢܝܬܐ ܕܬܦܪܝܬܝܗܝ ܐܝܟ ܠܘܚ̈ܐ ܐܡܢܝ̈ܐ. ܠܐ ܡܨܝܐ ܝܗܒܐ ܠܢ ܚܕ قيمة صحيحة ܠܡܢܕܝܢ̈ܐ ܕܗܘܝ قليلة، أو ܡܢܕܝܢ̈ܐ ܕܗܘܝ فنية، أو ܡܢܕܝܢ̈ܐ ܕܗܘܝ، ܡܐܟ ܕܝܠܗ ܒܐܡܪܐ ܠܝ، اللوحات الفنية للفنانين، النادرة ܕܐܡܪܚ ܠܗ، الأعمال النادرة، ܡܐܟ لوحات فنية. ܒܬܪ ܡܐ ܫܩܠܢ ܬܐܘܪܝܐ ܕܕܡܝܐ ܕܦܘܠܚܢܐ ܝܠܘܦܢ ܥܙܝܙ̈ܐ، ܬܐܘܪܝܐ ܬܪܝܢܬܐ ܝܠܗ ܬܐܘܪܝܐ ܕܡܘܬܪܢܘܬܐ ܣܚܝܬܐ. ܐܢܐ ܕܐܝܬܠܗ علاقة ܬܐܘܪܝܐ ܕܕܪܫ ܠܗ ܕܡܝܐ ܘܛܝܡܐ، القيمة والسعر. نظرية المنفعة الحدية، ܡܘܬܪܢܘܬܐ ܣܚܝܬܐ ܕܝܠܗ المنفعة الحدية. ܐܝܬܠܢ ܠܐܟܐ ܩܕܡ ܡܐ ܕܫܩܠܚ ܡܝܕܥܬܐ ܕܝܗ ܕܝܠܗ ܓܘ ܦܬܐ ܐܚܪܝܬܐ، ܐܝܐ نظرية أو ܐܝ ܬܐܘܪܝܐ. ܐܟܐ ܐܝܬܠܢ ܢܘܩܙܐ، ܐܟܐ واحد ܟܬܒܚ ܫܘܐܠܐ ܐܠܝܗܝ، ܡܐ ܝܠܗ ܥܠܬܐ ܕܠܐ ܚܙܝܬܐ ܕܐܩܢܘܡܝ̈ܐ ܟܠܣܝܟܝ̈ܐ ܐܣܘܪ̈ܐ ܡܬܚܒ̈ܐ ܒܝܢ ܕܡܝܐ ܕܬܚܠܦܬܐ ܠܡܢܕܝ ܘܡܘܬܪܢܘܬܐ؟ ܥܝܕܢ ܫܘܐܠܐ، ܡܐ ܝܠܗ ܥܠܬܐ ܕܠܐ ܚܙܝܬܐ ܕܐܩܢܘܡܝ̈ܐ ܟܠܣܝܟܝ̈ܐ ܐܣܘܪ̈ܐ ܡܬܚܒ̈ܐ ܒܝܢ ܕܡܝܐ ܕܬܚܠܦܬܐ ܠܡܢܕܝ ܘܡܘܬܪܢܘܬܐ؟ ܐܢܐ ܢܘܩܙܐ ܝܠܗ ܥܠܬܐ ܕܝܗܝ. ܐܘ ܩܕܡܝܐ، سبب ܩܕܡܝܐ، ܪܫܝܐ ܛܦܣܢ، ܒܟܫܦܐ، ܕܐܡܪܚ ܠܗ تصادم ܟܠܣܝܟܝܐ ܡܐ ܕܦܐܫ ܝܕܝܥܐ ܓܘ ܬܫܥܝܬܐ ܒܬܐܘܪܝܐ ܕܕܡܝܐ، نظرية القيمة، ܪܡܙܐ ܕܕܡܝܐ، ܟܕ ܚܙܐ ܠܗ ܐܢܐ ܐܝܬ ܬܓܪܬܐ ܡܪ ܡܘܬܪܢܘܬܐ ܓܘܪܬܐ ܪܒܐ ܐܝܟ ܦܘܚܐ ܐܠܐ ܠܝܬ ܠܗ ܕܡܝܐ ܫܘܩܝܐ. ܚܙܐ ܠܗ ܐܝܬܢ مواد، ܐܝܬܢ سلع، ܐܝܬ ܠܗ ܚܕ منفعة ܪܒܐ ܓܘܪܬܐ ܡܐܟ هواء. ܒܣ ܠܝܬ ܠܗ قيمة ܓܘ ܫܘܩܐ، بلاش ܝܠܗ. ܒܣ ܟܡܐ ܐܝܬ ܠܗ منفعة ܚܝܠܢܬܐ، ܡܐܟ ܕܚܫܚ ܠܗ ܓܘ ܣܕܪܐ ܥܣܝܪܝܐ. ܬܪܝܢܬܐ ܝܠܗ سبب ܬܪܝܢܐ ܠܫܢܬܐ ܕܟܠܣܝܟܝܐ ܛܦܣܢ ܓܘ ܢܦܩܬܐ ܕܬܦܪܝܬܐ. ܒܨܝܐ ܥܠ ܦܘܫܩܐ ܕܕܡܝܐ ܕܬܚܠܦܬܐ ܠܡܢܕܝܢ̈ܐ ܝܠܗ ܕܪܫܬܐ ܒܡܠܘܐܐ ܕܫܪܝܬܐ. مادة التحليل ܡܐ ܝܠܗ؟ ܐܝܢܐ ܕܬܚܒܝ ܡܢܬܐ ܦܚܡܝܐ ܠܐܣܛܘܟܣ̈ܐ ܡܫܘܬܦ̈ܐ ܓܘ ܥܡܠܝܬܐ ܕܬܦܪܝܬܐ. أجزاء محددة ܐܘ ܐܡܪܚ نسبية ܕܐܢܐ ܐܣܛܘܟܣ̈ܐ ܡܫܘܬܦ̈ܐ ܓܘ ܥܡܠܝܬܐ ܕܬܦܪܝܬܐ. ܐܟܐ ܐܝܬܠܢ ܝܠܘܦ̈ܐ ܚܕ ܫܘܐܠܐ ܠܐܢܝ ܝܕܘܥ̈ܐ ܒܟܬܒܚ: ܡܐ ܝܠܗܝ ܐܢܢܩܝ̈ܐ ܕܦܩܘܕܐ ܕܡܕܪܫܬܐ ܕܫܪܝܬܐ ܕܕܡܝܐ؟ ܡܢܝ ܝܠܗ أهم قادة المدرسة تحليل النقد ܐܡܪܚ ܠܗ؟ ܐܢܐ ܡܐܫܪܚ ܠܗ، ܐܝܐ ܡܕܪܫܬܐ ܕܫܪܝܬܐ ܣܚܝܬܐ، ܡܕܪܫܬܐ ܕܫܪܝܬܐ ܕܕܡܝܐ ܣܚܝܬܐ، ܐܝܬ ܗܘܐ ܠܗ ܦܩܘܕܐ، قادة، ܝܠܗ كارل مانجر ܘستانلي جيفونز ܘليون فالراس. ܐܢܐ ܡܐܫܪܚ ܠܗ ܣܦܘܩܝܐ ܐܘ ܢܘܩܙܐ. ܐܟܐ ܒܬ ܐܬܚ ܝܠܘܦ̈ܐ ܒتعريف، ܓܘ خلاصة الصفحة 22 ܐܝܬܠܢ تعريف التيؤوريا، ܐܝܐ تيؤوريا ܕܡܘܬܪܢܘܬܐ ܣܚܝܬܐ، المنفعة الحدية. ܡܐ ܝܠܗ ܒܐܡܪܐ ܠܝ تعريف ܕܝܗ؟ ܒܬ ܐܬܚ ܐܠܗ. ܝܠܗ ܕܡܝܐ ܕܬܓܘܪܬܐ ܦܚܡܐ ܠܦܪܨܘܦܐ، ܐܢܐ ܐܚܪ ܬܠܬܐ ܪܙܐ. ܕܡܝܐ ܕܬܓܘܪܬܐ ܦܚܡܐ ܠܦܪܨܘܦܐ ܬܚܒܐ ܡܘܬܪܢܘܬܐ ܕܩܢܐ ܠܗ ܡܢ ܚܕܝܘܬܐ ܐܚܪܝܬܐ ܡܘܒܕܢܬܐ، ܘܒܪܝܐ ܕܟܠܐ ܕܪܩܘܒܠ ܗܘ، ܐܘ ܗܠ ܡܘܒܕܢܬܐ، تعريف ܕܝܗ. ܕܪܚ ܠܗ ܣܦܘܩܝܐ ܐܘܐ. ܡܐ ܝܠܗ ܒܐܡܪܐ ܠܝ؟ ܕܡܝܐ ܕܬܓܘܪܬܐ، قيمة السلعة، عكسها ܠܦܪܨܘܦܐ، ܐܘ بالنسبة للشخص، ܡܐ ܝܠܗ؟ ܒܦܚܡܐ ܠܦܪܨܘܦܐ، ܦܚܡܐ ܠܦܪܨܘܦܐ ܬܚܒܐ ܡܚܕܕܐ ܠܗ ܡܘܬܪܢܘܬܐ ܕܩܢܐ ܠܗ ܡܢ ܚܕܝܘܬܐ ܐܚܪܝܬܐ ܡܘܒܕܢܬܐ. آخر وحدة ܝܥܒܕ ܠܗ استهلاك، ܐܝ ܡܚܕܕܐ ܠܝ ܕܡܝܐ ܕܬܓܘܪܬܐ، ܐܘ قيمة السلعة، حسب تيؤوريا ܕܡܘܬܪܢܘܬܐ ܣܚܝܬܐ، ܐܘ ܠܦܘܬ تيؤوريا ܕܡܘܬܪܢܘܬܐ ܣܚܝܬܐ. ܐܟܐ ܐܝܬܠܢ ܝܠܘܦ̈ܐ ܓܘ ܦܐܬܐ 23 ܩܢܘܢܐ ܕܫܪܝܬܐ، قانون الإحلال. ܡܢ ܚܒܝܫܬܐ ܕܐܗܐ ܩܢܘܢܐ ܚܕܝܘܬܐ ܡܕܡܝܢ̈ܐ ܡܢ ܬܓܘܪܬܐ ܕܗܘܐ ܠܗ ܚܕܐ ܕܝܠܝܬܐ، ܡܨܝܢܬܐ ܝܠܗ ܕܫܪܝ ܫܘܦܐ ܕܐܚܪܬܐ، ܘܗܘܐ ܠܗ ܟܠܝܗܝ ܚܕ ܕܡܝܐ. ܩܪܝ ܠܗ ܩܢܘܢܐ ܕܫܪܝܬܐ، ܡܐ ܝܠܗ ܒܐܡܪܐ ܠܝ ܐܘ ܩܢܘܢܐ؟ الوحدات المتشابهة، ܚܕܝܘܬܐ ܡܕܡܝܢ̈ܐ ܕܗܘܝ نفس الشي، ܡܢ ܚܕ ܬܓܘܪܬܐ ܘܗܘܐ ܠܗ ܚܕܐ ܕܝܠܝܬܐ، ܗܘܐ ܠܗ ܚܕ خصائص. ܡܨܝܢܬܐ ܝܠܗ ܕܫܪܝ ܫܘܦܐ ܐܚܪܢܐ ܘܗܘܝ ܠܗ ܟܠܝܗܝ ܚܕ ܕܡܝܐ. ܝܥܢܝ ܝܡܨܚ ܥܒܕܚ ܫܪܝܬܐ، تبادل، ܚܕ ܒܫܘܦܐ ܕܐܚܪܢܐ ܘܗܘܐ ܠܗ ܟܠܝܗܝ ܚܕ ܕܡܝܐ، ܗܘܐ ܠܗ ܟܠܗ ܚܕ قيمة. ܒܐܬܚ ܠܐܟܐ ܐܝܬܠܢ، ܡܐ ܝܠܗ، ܕܐܡܪܚ، ܡܐ ܝܠܗ ܐܢܢܩܝܐ ܕܒܘܚܢܐ ܥܠ ܬܐܘܪܝܐ ܕܡܘܬܪܢܘܬܐ ܣܚܝܬܐ. ܡܟ ܕܐܝܬ ܗܘܐ ܬܐܘܪܝܐ ܕܦܘܠܚܢܐ ܘܕܡܝܐ ܒܘܚܢܐ، ܐܟܐ ܐܝܬܠܢ أيضا ܒܘܚܢܐ ܠܐܗܐ ܬܐܘܪܝܐ. ܗܘܠܝ ܒܐܡܪܐ ܠܝ ܒܕܪܚ ܠܗ ܢܘܩܙܐ ܠܐܟܐ ܒܬܢܝ ܫܘܐܠܐ: ܡܐ ܝܠܗ ܒܘܚܢܐ ܐܢܢܩܝܐ ܕܒܘܚܢܐ ܥܠ ܬܐܘܪܝܐ ܕܡܘܬܪܢܘܬܐ ܣܚܝܬܐ؟ أهم الانتقادات. ܩܕܡܝܬܐ ܝܠܗ ܝܨܝܦܘܬܐ ܒܓܒܐ ܕܓܠܚܐ ܓܘ ܦܘܫܩܐ ܕܕܡܝܐ، ܘܝܠܗ ܒܗܦܟܐ ܕܬܐܘܪܝܐ ܕܦܘܠܚܢܐ ܕܕܡܝܐ. ܐܚܢܢ ܐܡܪܢ ܬܐܘܪܝܐ ܕܦܘܠܚܢܐ ܕܕܡܝܐ ܡܐ ܝܨܦ ܠܗ؟ ܒܒܥܝܬܐ. ܐܟܐ ܒܝܨܦ ܠܗ ܒܓܠܚܐ. ܝܠܗ ܒܗܦܟܐ ܬܐܘܪܝܐ ܕܦܘܠܚܢܐ ܠܕܡܝܐ. ألفريد مارشال ܫܩܠ ܠܗ ܦܘܪܫܘܢܝܐ ܒܝܢ ܡܘܬܪܢܘܬܐ ܣܚܝܬܐ ܘܢܦܩܬܐ ܣܚܝܬܐ ܓܘ ܦܫܩܬܐ ܠܕܡܝܐ، ܟܕ ܩܕܡܝܐ ܫܠܛܢܐ ܠܒܥܝܬܐ ܘܬܪܝܢܐ ܫܠܛܢܐ ܠܓܠܚܐ. ألفريد مارشال ܫܩܠ ܠܗ ܡܗܐ، ܫܩܠ ܠܗ، معتمد ܠܗ الفرق بين ܡܘܬܪܢܘܬܐ ܣܚܝܬܐ ܘܢܦܩܬܐ ܣܚܝܬܐ، ܩܪܚ ܠܗ المنفعة الحدية والنفقات الحدية. ܬܘ ܫܩܝܠܐ ܓܘ ܣܕܪܐ ܥܣܝܪܝܐ، ܓܘ ܦܫܩܬܐ ܕܩܕܡܝܐ، ܩܕܡܝܬܐ ܡܐ ܝܠܗ ܩܨܕܐ؟ ܡܘܬܪܢܘܬܐ ܣܚܝܬܐ ܠܡܐ معتمدة؟ ܠܒܥܝܬܐ. ܘܢܦܩܬܐ ܣܚܝܐ ܠܡܐ معتمدة؟ ܠܓܠܚܐ. ܐܢܐ ܒܕܪܚ ܠܗ ܣܦܘܩܝܐ. ܢܘܩܙܐ ܬܠܝܬܝܬܐ، ܐܠܐ هيكس ܒܘܚܢܐ ܡܨܝܬܐ ܕܡܫܚܬܐ ܕܡܘܬܪܢܘܬܐ ܣܚܝܬܐ، ܡܘܦܠܚ ܠܗ ܒܫܘܦܐ ܕܪܢܝܐ ܒܡܨܥܬ ܕܫܪܝܬܐ ܣܚܝܬܐ. ܡܐ ܡܘܦܠܚ ܠܗ؟ ܡܘܦܠܚ ܠܗ المنفعة الحدية ܒܫܘܦܐ ܕܪܢܝܐ، ܡܘܦܠܚ ܠܗ ܪܢܝܐ ܡܨܥܝܐ ܕܫܪܝܬܐ ܣܚܝܐ. ܐܘ ܕܐܡܪܚ الفكر الوسطي للتحليل الحدي، حسب ܝܕܘܥܐ هيكس. ܒܐܬܚ ܠܣܘܟܠܐ ܛܝܡܐ. ܐܝܬܠܢ ܣܘܟܠܐ ܛܝܡܐ، ܡܥܒܪܬܐ ܟܣܦܝܬܐ ܠܕܡܝܐ ܕܬܓܘܪܬܐ ܘܬܫܡܫܬܐ، ܝܠܗ ܚܕ تعبير نقدي، ܐܘ ܝܠܗ ܡܥܒܪܬܐ ܥܠ ܟܘܝܠܐ ܕܙܘܙ̈ܐ ܕܦܪܥ ܠܗ ܙܒܢܢܐ ܡܬܚܒܐ ܠܙܒܢܢܐ، للبائع ܕܐܡܪܚ ܠܗ، ܒܪܩܘܒܠ ܩܢܝܬܐ ܥܠ ܟܘܝܠܐ ܡܬܚܒܐ ܡܢ ܬܓܘܪܬܐ ܡܬܚܒܬܐ ܐܘ ܬܫܡܫܬܐ. ܐܝܐ ܝܠܗ ܕܐܡܪܚ معنى السعر بصورة عامة. ܐܕܫܐ ܛܝܡܐ، ܟܬܒܚ ܡܐ ܝܠܗ ܐܕܫܐ ܛܝܡܐ؟ ܬܪܝܢ ܐܕܫ̈ܐ ܐܝܬܠܢ. ܛܝܡܐ ܫܠܡܐ ܘܛܝܡܐ ܦܚܡܝܐ. ܕܐܡܪܚ ܠܗ سعر مطلق وسعر نسبي. ܡܐ ܝܠܗ ܛܝܡܐ ܫܠܡܐ؟ ܝܠܗ ܛܝܡܐ ܕܬܓܘܪܬܐ ܡܫܚܬܐ ܒܙܘܙ̈ܐ. ܘܡܐ ܝܠܗ ܛܝܡܐ ܦܚܡܝܐ؟ ܝܥܢܝ ܛܝܡܐ ܫܠܡܐ ܡܗܐ؟ القيمة المطلقة، سعر المطلق، سعر السلعة مقاسة بالنقود. ܛܝܡܐ ܦܚܡܝܐ النسبية ܝܠܗ ܕܡܝܐ ܕܬܓܘܪܬܐ ܡܫܚܬܐ ܒܬܓܘܪܬܐ ܐܚܪܬܐ. ܝܥܢܝ قيمة السلعة ܕܥܒܕܚ ܠܗ مقارنة ܒܚܕ ܬܓܘܪܬܐ ܐܚܪܝܬܐ. ܥܒܕܚ ܠܗ مقارنة ܒܚܕ ܬܓܘܪܬܐ ܐܚܪܝܬܐ. ܗܪ ܗܕܟ ܒܬ ܐܬܚ ܠܐܢܢܩܝܘܬܐ ܕܛܝܡܐ، أهمية السعر. ܪܒܐ ܐܢܢܩܝܘܬܐ ܐܝܬܢ السعر، لكن ܡܨܚ ܕܪܚ ܠܗ ܒܐܢܐ ܐܪܒܥܐ ܢܘܩܙ̈ܐ. ܐܢܢܩܝܘܬܐ ܩܕܡܝܬܐ، ܟܬܒܚ ܡܐ ܝܠܗ ܐܢܢܩܝܘܬܐ ܕܛܝܡܐ. ܐܢܢܩܝܘܬܐ ܩܕܡܝܬܐ ܝܠܗ ܓܓܠܐ ܕܦܠܓܬܐ ܕܡܥܠܢ̈ܐ ܐܩܠܘܡܝ̈ܐ ܒܝܢ ܡܪ̈ܗܛܐ ܦܪ̈ܝܫܐ. ܘܐܗܐ ܒܐܘܪܚܐ ܕܦܠܓܬܐ ܕܡܦܠܚܬܐ ܕܥܡܠܝܬ̈ܐ ܕܬܦܪܝܬܐ. ܝܠܗ ܚܕ مجال من خلال السعر ܕܥܒܕܚ تقسيم الموارد الاقتصادية ܕܐܡܪܚ ܠܗ ܓܘ القطاعات السائدة أو القطاعات المختلفة ܕܐܡܪܚ ܠܗ. ܘܐܗܐ ܒܐܘܪܚܐ ܕܦܠܓܬܐ ܕܡܦܠܚܬܐ ܕܥܡܠܝܬܐ ܕܬܦܪܝܬܐ، تقسيم ܕܐܡܪܚ ܠܗ استخدام عمليات الإنتاج. ܓܓܠܐ ܕܦܠܓܬܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܒܝܢ ܦܪ̈ܝܫܐ ܣܗܡ̈ܐ ܟܢܘܫܝܝ̈ܐ. توزيع، ܐܝܟ ܪܒܐ عن طريق السعر ܡܐ ܥܒܕܚ، توزيع السلع والخدمات ܐܝܟܐ؟ ܒܝܢ ܦܪ̈ܝܫܐ ܣܗܡ̈ܐ ܕܟܢܘܫܝܐ، مختلف أقسام أو أجزاء المجتمع. ܡܪܡܬܐ ܕܟܫܝܪܘܬ ܡܕܒܪܢܘܬܐ ܘܫܬܐܣܬܐ ܘܠܒܒܬܐ ܥܠ ܛܘܘܪܐ ܬܟܢܘܠܘܓܝܐ. رفع ܕܐܡܪܚ النشاط والمهارة والإدارة، التأسيس ܕܐܡܪܚ وتشجيع على التطور التكنولوجي. ܐܝܐ ܚܕ ܡܢ ܐܢܢܩܝܬܐ ܕܛܝܡܐ، أهمية السعر. ܡܥܒܕܢܘܬܐ ܥܠ ܐܕܫܐ ܘܨܘܒܐ ܕܬܓܪܬܐ ܚܕܢܝܬܐ، ܬܓܪܘܬܐ ܐܘܚܕܢܝܬܐ، ܘܦܠܓܬܐ ܕܡܥܠܢ̈ܐ ܒܝܢ ܐܘܚܕܢܘܬ̈ܐ. أيضا ܝܠܗ ܚܕ تأثير ܕܐܡܪܚ ܠܗ، تأثير ܕܝܗ ܥܠ ܐܕܫ̈ܐ، أنواع ܕܐܡܪܚ ܠܗ، ܘܨܘܒܐ اتجاهات السلع الدولية ܕܐܡܪܚ ܠܗ، ܬܓܪܘܬܐ تجارة دولية، ܘܦܠܓܬܐ ܕܡܥܠܢ̈ܐ ܒܝܢ ܐܘܚܕܢܘܬ̈ܐ، توزيع الموارد بين الدول. ܐܝܐ ܝܠܗ ܐܢܢܩܝܬܐ ܕܛܝܡܐ ܡܢ ܐܪܒܥܐ ܓܒܢ̈ܐ.